ମୋର ପାଖେ ଆଜକା ଗୁଟେ ବହୁତ ବଢ଼ିଆ ସରପ୍ରାଇଜ ଅଛେ। କାଲି ତ ମୁଇଁ ଆସିକି ରାତିରେ ଥକି ଯାଇଥିଲି, ତ ମା କହିଲେ କି ତୋର ଲାଗି ଗୁଟେ ବଢ଼ିଆ ସରପ୍ରାଇଜ ଆସିକି ପହଞ୍ଚିଛେ। ତ ଆପଣମାନେ ଦେଖବାର୍ କେ ଚାହୁଁଛନ୍ ସେ ସରପ୍ରାଇଜଟା କାଣା ଏ? ଖୁଲା, 1, 2, 3, 4, ଦେଖ। ତ ଆମେ ଯେନ୍ତା କି ଜାନିଛୁ, ଡାଇରେକ୍ଟର କୈଳାସ ସାର୍ଙ୍କର ଏନଗେଜମେଣ୍ଟ ତ ହେଇଥିଲା, ଆଉ ଆମ ସମସ୍ତଙ୍କ ଫେଭରେଟ ଡାଇରେକ୍ଟର ସାର୍ଙ୍କର ଆମକେ, ସରି, ମତେ ଇନଭିଟେସନ ମିଲି ଯାଇଛେ। ତ କାର୍ଡଟା ତ ଏତେ ଇଣ୍ଟରେଷ୍ଟିଂ କନସେପ୍ଟରେ ହେଇଛେ ଯେ ମୁଇଁ ଭିଡିଓ ନାଇଁ ବନେଇକରି ଅଟକି ନାଇଁ ପାରଲି। ଯାହା ତ ହେଇଛେ ଅବସ୍ଥା ଦେଖୁଥିବେ, ବାକି ଭିଡିଓଟା ବନାବା ଜରୁରୀ ଥିଲା। ଏତେ ସୁନ୍ଦର କନସେପ୍ଟ, ପୁରା ନୂଆ କନସେପ୍ଟରେ କାର୍ଡ ବନେଇଛନ୍ ସାର୍, ଇଣ୍ଟରେଷ୍ଟିଂ। ତ ଦେଖୁନ୍, ଲେଖା ହେଇଛେ ଭାଉଜ ଆଉ ସାର୍ଙ୍କର ନାଁ। ଚାଲ ଖୁଲମା। ପୁରା ମାନେ ତାସ ପତା ଯେନ୍ତା କନସେପ୍ଟ ନାଇଁ ଥିସି, ହେନ୍ତା ହିଁ ବନା ହେଇଛେ। ୱାଓ, ଦେଖୁଛନ୍ ତ? ମାନେ ଗୁଟେ ସାଇଡରେ ଆମର ସବୁ ଇନଫରମେସନ ରହିଛେ, ଯାହା ବି ମତଲବ ଆମର ବିହାଘର ଇନଫରମେସନ ଥିସି, ଆଉ ଗୁଟେ ସାଇଡରେ ରହିଛେ ଆମର ପ୍ରିୟ ଭାଇ ଭାଉଜଙ୍କର, ଆମର ସାର୍ ଆଉ ଭାଉଜଙ୍କର, ତାଙ୍କର ଭଲ ପାଇବାରଟା, ତାଙ୍କର ମନର କଥାଟା। ଏତେ ବଢ଼ିଆ କନସେପ୍ଟରେ ଯେ କାର୍ଡ ବନା ଯାଇ ପାରବା, ମୁଇଁ ତ ନାଇଁ ଭାବିଥାଇ। ଆଉ ଅବଭିୟସଲି ସାର୍ଙ୍କର ଇନଭିଟେସନ କାର୍ଡ କିଛି ହଟକେ ହେବା, ହେଟା ମୁଇଁ ଜାନୁଥିଲି, ବାକି ଇ କନସେପ୍ଟରେ ହେବା, ହେଟା ନାଇଁ ଜାନିଥାଇ। ତାର ପରେ ପରେ ଆଉ ଗୁଟେ ଇଣ୍ଟରେଷ୍ଟିଂ ଜିନିଷ ଏଟା ଅଛେ, ଆମେ ଲେଖିଦେସୁଁ, ଇ ଲୋକେସନକେ ଆଇବେ, ସେ ଲୋକେସନକେ ଯିବେ ବାହାଘରରେ, ବଟ୍ ହେଟା ଏନୁ ଏତେ ମେହନତ କରା ନାଇଁ ଚଲେ। ସାର୍ ଏନୁ ପୁରା QR code ଦେଇ ଦେଇଛନ୍, କନଭିନିଏଣ୍ଟ ଲାଗି କି QR କୋଡ୍‌କେ ସ୍କାନ କର, ଯେନ୍ ଲୋକେସନରେ ବିହା ହଉଛେ, ବିନା ଡେରି କରି କରି ଠିକ୍ ଟାଇମ୍ ତେ ପହଞ୍ଚି ଯାଅ ବସ୍। ତ ମୁଇଁ ଆଉ କାଇଁ ଡେରି କରମି, ମାନେ ମୁଇଁ ଏତେ ଖୁସ୍ ଅଛେ, ମୁଇଁ କହି ବି ନାଇଁ ପାରବାର୍। ବହୁତ ବଢ଼ିଆ ଲାଗଲା। ଲାଷ୍ଟରେ ତାଙ୍କର ବାପାଙ୍କର ରହିଛେ, ଯେନ୍ଥିରେ ସେ ଆମ ସମସ୍ତଙ୍କୁ ଇନଭାଇଟ୍ କରିଛନ୍। ତ ମୁଇଁ ତ ବହୁତ ଏକ୍ସାଇଟେଡ୍ ଅଛେ ସାର୍‌ର ବିହାଘରକେ ଯିବାର୍‌କେ। ତ ଆପଣମାନେ କାର୍ଡଟା ପାଇଲେନ କି ନି ଯେ ମତେ କହେବେ। ଆଉ ଚାଲୁନ୍ ଦେଖମା ନେକ୍ସଟ ବିହାଘର ଲେବର ଫୁଲ୍ ଏକ୍ସାଇଟମେଣ୍ଟରେ ଆମେ ଯିବାର୍‌କେ ରେଡି।